ଆୟୋଜନ କାମାଖାତ୍ର। ଆଏ ହିସାବନୁ ନାମ ନିୟମ କାନୁନ ବନ୍ଦ କାମ। ଆଉ ଆଏ ହିସାବନୁ ନିୟମ କାନୁନ ହିସାବନୁ ଜାମା ଯେତ୍କି ଏତଲତା ହାତୁ ବୁଢ଼ୀ ନିୟମ କାନୁନ ହିସାବନୁ ଚାଟରାଙ୍ଗ। ଆତକ ହିସାବନୁ ଏଙ୍ଗା ଧନ୍ୟବାଦ। ଇ ହିସାବତ ଆମେ ପ୍ରେସିଡେଣ୍ଟ ଆଉ ସଭାପତି ଆଉ ଯେ ରତ୍ନ ଗୁଠି ଇବଲାର କାମ ନିୟମ କାନୁନ ଲେଖର ଆରୁ ଆଧାର କାମ ତେଙ୍ଗ। ଆ ନିୟମ କାନୁନ ବନ୍ଦ ଜାମା ଯତ ଗ୍ରହଣ କାମ ତାରୁ ନାମ ଯେନ୍ତା ହିସାବନୁ ନାମେ କିଷାନ ସମାଜ ଯେନ୍ତା ହିସାବନୁ ଚାଟରା ଖତରାଲି ଆ ହିସାବନୁ ନାମ ଇଦନ କାମ। ଯେନ୍ତା ନାମ ଦୁନିଆରେ ଯେନ୍ତା ଏରାନ୍ଦ୍ରାଲଦା, ଆନେ ନେ କାନ କାମାନ ରାତ୍ରାଲଦା, ଆନେ ନାମ କାମ। ଆ ହିସାବ ନିୟମ ହିସାବନୁ ଆପଣ ଲେଖାପଢ଼ା ମାନ, ଆ ନିୟମ ହିସାବନୁ ନାମ ଚାଟରା କାମ, ଚାଟରା। ଜୁହାର, ବୁଆ ଉଠିଆର ଜୁହାର, ଜୁହାର, ଜୁହାର। ଇନା ଆମେ ସମାଜ, କୁନୁ ସମାଜ 550 ସମାଜ ଭାଇ। ଇନା ସାଲେ ବାଦାନୁ ନାମ ବାର୍ଷିକ ମିଟିଂ କାମାଗେ କାଲଦା। ଇନା ନାମ ସଭାପତି ବୋଲିକିରି ଯେତେ ମା ବୁଆର ନାମ ଗର୍ଚକାଦା। ମାନେ ଇନା 550 କୁନୁ ସମାଜ। ଇନା ନାମେ ସମାଜଟା ସଭାପତି ସିନ୍ ଇନା ଗାଉଁଟିଆ ବୋଲି ତାଙ୍ଗାନ ମାନ। ଇନା ନାମେ ଚେୟାରମ୍ୟାନ ବୋଲି ଅଣ୍ଟା ଗର୍ଚକାଦା। ଇନା ତାଙ୍ଗାନ ନାମ ଯେତେ ମା ବହୁ ସଭାପତି ଶ୍ରୀ ଜୟକୃଷ୍ଣ କୁନ୍ଦ୍ରା, ଇନା ଉପସ୍ଥିତ ଆଙ୍ଗ ବାଙ୍ଗ ବିଚାରୀ ନେଙ୍ଗେ ନମସ୍କାର। ଯେ ମଲା ଇଦ ମା ଠାକୁର ନି ଯେ ନାମେ 5000, 5000 ଏକାସନ ଆଲ ଦମକାନା ଆସାନ ମାଇକ୍ରୋଫୋନ ଦରକାର ଲାଗି। ଆପଣ ନାମଟା ଇସାନ ନିନ୍ ଏନ୍ ବୋଲିକିରି ଇନା କଥା ଲାଗୁ। ମାଇକ୍ରୋଫୋନ ଅସୁବିଧା ବି କାମ ଦରକାର। ଯେ ଅନ୍ତା କଥା ଏରାଲଦା ଯେ ଆୟା ପାଙ୍ଗ ତ ଦବା ଖୁଟି ତା କାଲୋ କେନ୍ଦ୍ର ସମ୍ପାଦକ। ଏନ୍ ହତକର ବାସ ଜୁହାର, ଜୁହାର। ଧନ୍ୟବାଦ ଶ୍ରୀଯୁକ୍ତ କାଲୋକେନ୍ଦ୍ର, ଆପଣଙ୍କୁ ଅଶେଷ ଅଶେଷ ଧନ୍ୟବାଦ। କୁଢ଼ୁ ଘାଟିନ୍ତା ବରିହା ବୋଲି କାମଚକାନାର, ଆରୁ ଏନ୍ ତାମେ ସଫା ନିୟମ ନୀତିନୁ ମାନେ ଚାଲର ଦାନ ବାତା, ଆରୁ ସଫା ନାଲଖୁ କାମାଲ ଦାନ। ଏଙ୍ଗେ ବାଙ୍ଗ ସେ ନାମେ ଲଦର ମାଝି। ଯେ ଆମେ ଯେନ୍ ଆମର୍ ଗାଁ ବାଡ଼ ମାନକେ ଯେନ୍ ବିହା, ବରୁ, କାମ ଘର ହେଲା କି ଯାହା ବି ଗୁଟେ ଆମର୍ ସାମାଜିକ କାମଟେ ହଉଛେ, ସେନେ ଆମେ ଖାଲି ଖାଇବା ଟାଇମକେ ପହଞ୍ଚୁଛୁ। ମୋର୍ କଥା ଟିକେ କଡ଼ା ଲାଗ୍ବା, କିନ୍ତୁ ବୁଝବାର୍ ଲାଗି ଚେଷ୍ଟା କରୁନ୍। ଆମେ ଖାଲି ସବୁବେଲେ ଦେଖିବେ ଖାଇବା ଲାଗି ପହଞ୍ଚୁଛୁ, ଖାଇବା ଟାଇମକେ। କେତେବେଲେ ସାମାଜିକ କାମ ହେଲା କି କେନୁ କୁନୁଆଟେ ଆସଲା, ତାହାକେ ପାଏନ୍ ଦେମା, ତାହାକେ କିଛି ବ୍ୟବହାର କର୍ମା, ଭଲ୍ ତାଙ୍କର ସେ ଭଲ୍ ମନ୍ଦ କଥା ଲାଗ୍ମା, ଆମେ ହେଟା ଟିକେ ଜାନି ନାଇଁ ପାରବା। ଆମେ ବହୁତ ଜାଗାରେ ମାର୍ କରୁଛୁ ଇ ସବୁ ଜିନିଷଟା। ତ ତାହାକେ ଆମେ କେନ୍ତା ସୁଧାରମା, ତାହାକେ ଆମେ ଚିନ୍ତା କର୍ମା। ଇନୁ ଇନକେ ଆମେ ଚେଷ୍ଟା କର୍ମା, ଯେନ୍ଟା କି ଯେନ୍ସି ବି ବାର୍ଡରେ ବି ହଉ, ଆମର୍ ମାନେ ସାମାଜିକ କାମରେ ସମସ୍ତେ ଟିକେ ଆଗତୁରିଆ ପହଞ୍ଚି କରି ତାହାକେ ଟିକେ ଭଲ୍ କରି କରବାର୍ ଲାଗି ଚେଷ୍ଟା କର୍ମା। ତାରପରେ ଆମର୍ କିଛି ନିୟମ ନୀତିରେ ହତ୍ୟା ଆଉ କାହାର ଗୁଟେ ଘା ଘୁଆ ହେଲେ ଯେନ୍ ମାଛି ବାଛି ନି ବସି ଯାଏସି, ପୋକ୍ ମାଛି ହେଇଯିସି, ସେଟାକେ ଯେନ୍ ଆମର୍ ଦଣ୍ଡ ବିଧି ଯେନ୍ ଆମର୍ ଇଏଟା ଅଛେ, ସେଟାକେ ଆମେ ପଇସା ଆକାରରେ, ଅର୍ଥ ଆକାରରେ ଆମେ କିଛି ତାହାକେ ରିଭାଇଜ କରିଛୁଁ। ଆପଣମାନେ ଟିକେ ଭଲ୍ କରି ଶୁନବେ, ବୁଝଲେ କି ନି? ଭଲ୍ କରି ଶୁନବେ ଆଉ ଜାନିଥଉନ୍ ସବୁ ଜିନିଷ୍ ଯେ ଆମର୍ ଗୋହତ୍ୟା ଆଉ ଯେନ୍ଟା ମାଛିଆ ପାତ, ଯେନ୍ ମାଛି ଫାଛି ଘା ହେଲେ ଲାଗି ଯାଉଛେ, ଆମେ ଯେନ୍ ଦୋଷ ବୋଲିକିରି କହୁଛୁଁ, ସେଇଥିରେ ମାନେ 200 ଟଙ୍କା ଜରିମାନା ଦେବେ, ପ୍ଲସ୍ ଗୁଟେ ବୁକା ଭୁଜିଟେ ଦେବେ। ତାପରେ ଆମର୍ ଯେନ୍ ମା ବୁଆକେ ଯେନ୍ ପିଟା ମରା କରୁଛନ୍, ମଦ ପାଏନ୍ ପିଇକି ହେଲା କି କେନ୍ସି ଗୁଟେ ଘର ମାନେ ଭୁଲ ଭାଲ ହେଲା, ଯାହା ବି ହେଲା, ମା ବୁଆକେ ଯେନ୍ ପିଟା ମରା କରୁଛନ୍, ସେଥିରେ 500 ଟଙ୍କା ଫାଇନ୍ ଦେବେ। ଆଉ ଗୁଟେ ଆମେ ବିଚାର କରିଛୁଁ ଯେ ଏକୋଇଶିଆ 21 ଦିନରେ କରବାର୍ ଲାଗି ବୋଲିକିରି। ଆଉ ଶୁଦ୍ଧିକ୍ରିୟା ଆମର ଯେନ୍ଟା କି ଆମେ କାମଘର ବୋଲଛୁଁ, ସେଟାକେ 11 ଦିନରେ କରବାର୍ ଲାଗି। କର୍ତ୍ତବ୍ୟ ଆମର ହଉଛେ ଯେ ଆମେ ତାହାକେ ନି ମାଗୁ। ସେ ଦେବା ବେଲେ ତାର ବନ୍ଧୁ ବାନ୍ଧବ ମାନକେ, କିନ୍ତୁ ଆମେ କେନ୍ତା ନି ମାଗୁ, ଆମେ ହେଟାକେ ଚିନ୍ତା କରମା। ପହଲେ ଆମେ ସଜାଗ ହଉ, ତାପରେ ଆମେ ଦୁସରା ଲୋକକେ ଉଙ୍ଗଲି ଉଠାମା। କାଁ ବୋଲୁଛନ୍, ଠିକ୍ ହଏ କି ନୁହେଁ? ଠିକ୍ କହୁଛ। ଆମେ ପହଲେ ଆମେ ଧନକେ ନି ମାଗୁ, ଦାରୁ ମଦ କୁସୁନା। ଇଟା ଗୁଟେ ଆମେ କରିଛୁଁ। ତ ଇନୁ ଇନକେ ଯାହା ବି ବିହା ବରୁ ହେବା, କେନ୍ସି ଲୋକ୍ ନିଜର ବାଡ଼ର ଲୋକ୍ ମାନକେ କି ଯେ ମାନେ ବିହା ବରୁ କରୁଛେ, ସେ ତାହାକେ ମଦ କୁସୁନା ଦାରୁ କିଛି ମାଗି ନାଇଁ ପାରେ। ଆଉ ଯେ ମାଗବା, ଆଉ ମାନେ ସେଟା ତାଙ୍କର ଯେନ୍ ବାଡ଼ ଥିବା, ବାଡ଼ ତାର ଉପରେ ସେଟା ଯାହାକେ ମୁଖିଆ ଛଡ଼ା ଅଛେ ଗାଁରେ, ସେଟା ତାଙ୍କର କମିଟି ତାକେ ଦଣ୍ଡ କରବା କି ତାକେ କାଣା କରବା କି ଗାଲି କରବା କି ତାକେ ବୁଝାବା, ସେଟା ସେ କମିଟି ବାଲା ହିଁ ବୁଝବା। ଚିନ୍ତା ନାଇଁ କର। ଯାହା ଯେନ୍ତା ବୁଝି ଗମଲେ ପକେଇ ବାହାରି ଚଲା।